1386ခုနှစ်တော်တလင်းလာဇန်၈ရက်2014ခုနှစ်စက်တင်ဘာလတရက်နေ့ညတွင်ဘုကုမျိုးဓမ္မတုဒ္ဓတောရသာသနာရေးတာ၌ပြစ္စမကြည်မြောက်ဝါတွင်ကာလတရားကျင့်သုံးကြရာတွင်ဟောကြားအပ်သောဝိပဿနာဉာဏ်ရှင်းတန်ကြောင်တရားတော်လို့ဝိမု ക്തി ပရိပန်စနိယတရား15ပါးကိုဟောကြားနာကြမယ်တရားတော်ကိုမဟောမီမနာမီမှာရှိဥစွာတရားတော်ကိုဟောကြားတော်မူခဲ့တဲ့စိတ်ညာသုံးလောကထထသဗ္ဗညုမြတ်စွာဘုရားကိုရှိဥစွာသမောတ္တတဘုရားရှိခိုးနဲ့ရှိခိုးကတော့ညာရအောင်နမောတသ္သေသဝရဟတောသမ္မာသမ္ဗုဒ္ဓံသာနမောတသ္သေသဝရဟတောရဟတောသမ္မာသမ္ဗုဒ္ဓံသာနမောတသ္သေသဝရဟတောရဟတောသမ္မာသမ္ဗုဒ္ဓံသာရဟတောလူမင်းနတ်မင်းဗြဟ္မာမင်းတို့ဤဝစင်ကိုယောပူဇော်ထူကိုခန္တော်မူတိုက်ပါပေထသောရဟတောတထောင်ငါးရာကိလေသာမဝေးကွာသောမူတ္တပါပိထသောအရဟတောစိတ်ကိုရာ၌ပင်မကောင်းမှုကိုပြုတော်မမူပြောတော်မမူကြံစီတော်မမူတတ်ပါပေထသောအရဟတောကိလေသာမံသဘုံဉဏ်ကိုအောင်တော်မူနိုင်တော်မူတတ်ပါပေထသောအရဟတောတန္တရာစေကံကွက်တို့ကိုပေဖြက်ခုတ်တွင်သုတ်တင်တော်မူတတ်ပါပေထသောသမ္မာသမ္ဗုဒ္ဓတ္တမဖောက်မပြန်တရားအမှန်ကိုဆရာမကူတရားဘူးဉာဏ်ဖြင့်သောတွင်၍တိမြင်တော်မူတတ်ပါပေထသောတတ္တဘဂဝတောဣတရိယဓမ္မယတ္တသီရိကာမတယတ္တမြီ36လီနေပြည့်စုံတော်မူသောထိုမြတ်စွာဘုရားအားနမောနမာမိရှ िख ောပါ၏ရှင်ဘုရားနမောနမာမိကိုယ်နှုတ်နှလုံးသုံးပါးပြောင်းပြော့မံကိုလျော့၍ကတော်ယူကျိုးလက်ဆုံမိုးကရှေခိုးပါဤရှင်ဖျားဝိပဿနာဉာဏ်ရှင်းတန်ကြောင်းတရားတော်လို့ဝိပဿနာတရားများကြင့်ကြံအထုတ်နေသူတို့ဒီလိုကြင့်ကြံပွားများနေတဲ့ဝိပဿနာဉာဏ်စင်စစ်တိုးတက်လာစေဖို့
လိုအပ်တဲ့ဘဝကျင့်ခြင်းနေကြီးကမြေကံနေသားကိုသိရှိနားလည်အောင်လုပ်ပါဝိမု ക്തി ပရိပန်စနိယတရား15ပါးလို့ဘုရားမြတ်စွာဟောကြားတာရှိပါတယ်မင်္ဂရတမရတ္တဖို့ထိကိုရောက်စေတဲ့တရားပါဝိမု ക്തി လို့ခေါ်တဲ့လွတ်မြောက်မှုကိလေသာကနေပြီးတော့သာဝရလွတ်မြောက်သွားဖို့အတွက်ကိုကျင့်ကြံနေသူတို့ရင့်တန်ထက်မြက်လာရမယ်အသိဉာဏ်တွေအတွက်လိုအပ်ချက်လို့ပြောနိုင်တဲ့တရားများမှတ်သားနိုင်ရအောင်အားလုံးဆိုကြည့်လိုက်ပါတထာဝီရိတတိသမ္မာပညာမဲ့များရှောင်ရှားဝေကွာတရာဝီရိတတိသမ္မာပညာမဲ့များရှောင်ရှားဝေကွာတရာဝီရိတတိသမ္မာပညာရှိမိပိတေတိချာနော်ဒီကိုယ်ဆလိုက်တဲ့စကားမှာချက်ဆယ်ချက်မှတ်လိုက်ပါတရာဝီရိတတိသမ္မာပညာမဲ့များရှောင်ရှားဝေကွာအရှောင်ရမဲ့ပုဂ္ဂိုလ်၅ဦးပေါ့တရားကျင့်တဲ့အချိန်ဝိပဿနာလုပ်အထုတ်ချိန်မှာရှောင်သိတဲ့သူကိုလည်းရှောင်ရတယ်ပေါင်းသိတဲ့သူကိုလည်းပောင်းရတယ်အဲ့ဒီမှာမပောင်းမဲနဲ့ရှောင်ရှားသိတဲ့သူ၅မျိုးက၅ဦးကတရာဝီရိတတိသမာပညာမဲ့များရှောင်ရှားဝေကွာတရာတရားမရှိသူကိုရှောင်ရမယ်တိကျဘယ်သူရှောင်တရာတရားမရှိသူကိုရှောင်နိုင်ရမယ်တဲ့တရာတရားမရှိသူနဲ့ပေါင်းသိမယ်ဆိုလို့ရှိရင်ကိုယ်မှလည်းပဲတရာတရားတွေကတဖြည်းဖြည်းဆုတ်ယုတ်လာတယ်။သူ့ရဲ့အမူကျင့်အလေးထားကျင့်စရိုက်ကကိုယ့်ကိုကူးဆက်တယ်ပေါ့။တူနဲ့တူတရားနဲ့တရားပေါင်းသိတယ်ဆိုတဲ့အခါမှာတယောက်ရဲ့စိတ်ဓာတ်တယောက်ရဲ့အလေးထားတယောက်ကိုကူးဆက်ထားပြီ။တရာမရှိသူနဲ့ပေါင်းရင်တရာတရားတိုးလာဖို့များလားယော့သွားဖို့များလားယော့သွားဖို့ပဲများတယ်။နော်ကိုယ့်ပဲပါဖို့ကသိမလို့ကိုကသာလေသူ့ပဲပါသွားဖို့များတယ်။တရာဝီရိတတိသမ္မာပညာမဲ့များရှောင်ရှားဝေကွာဝိရိတရားဝိရိယတရားနေပါသူကိုရှောင်ရမယ်။ဒုတိယတစ်ချက်ဝိရိယနေသူကိုရှောင်ပါအကျိုးစားသူနဲ့ဝိရိယနေသူလို့နှစ်မျိုးရှိမယ်ပေါ့နောက်ကိုအတိုင်းဝိုင်းကိုပောင်းဝန်းကျင်ကိုပောင်းသိတဲ့ပောင်းသိနေတဲ့မှာဝိရိယနေပါပြင်းရည်သူနဲ့ပောင်းမရင်တဲ့ကိုကလည်းပဲပြင်းသွားတယ်သို့သဖြင့်တရားလုံးအထုတ်ချိန်မှာပို့ပြီးတော့ကယူဆရတဲ့တတိထားရတယ်တရားထုတ်တဲ့အချိန်ခါမှာဗာပြောပြောပေါ့တယောက်ထဲကြင့်နေတဲ့သူအတွက်ကသိအနောက်ရှင်းမဖြစ်ဘူးအကိုရဲ့တရားကိုရဲ့ဝိရိယကိုရဲ့တတိဒီပေါ်အခြေခံထားပြီးတော့ကိုတတ်နိုင်ဆုံးကြိုးစားထိန်းသိမ်းပြီးတော့ကြင့်သွားလို့ရပါမယ်လို့အများနဲ့ရောနှောလာပြီပောင်းဝန်းကျင်နဲ့နေလာပြီဆိုတဲ့အချိန်ခါမျိုးကြလို့ရှိဝိရိယနေသူနဲ့ပေါင်းရင်ကိုယ်လည်းပဲဝိရိယပါဖြစ်သွားနေသွားတယ်เนาะဒါတဆောင်နေတခါနေ2ယောက်3ယောက်စသည်ဖြင့်သလိုနေပြီဆိုလို့ရှိရင်တူတူပဲဖြစ်သွားကြတာများတယ်တယောက်ကပြင်းကြံတဲ့သူလည်းပြင်းလာတယ်တယောက်ကသရာယော့ရင်ကြံတဲ့သူကလည်းယော့လာတယ်သရာဝီရိတတိသမာတတိတရားနေပါသူကိုရှောင်ကျင်ရမယ်တတိနေသူကို
မပေါင်းပါနဲ့ဘုန်းကြီးတကတယောက်သူလေးတရားအထုတ်တဲ့ကြိုးစားတဲ့လူငယ်ပါသူတရားအထုတ်တဲ့နေရာစကားလုံးဝမပြောရတဲ့နေရာပေါ့သူကလူငယ်ဆိုတော့စီကံတိုင်းတိတိကျကျသူကလိုက်နာတယ်စကားမပြောသူစကားမပြောပဲနေတဲ့အခါသူ့နဲ့တဆောင်နေနေတဲ့သူတွေကပြောကြတဲ့သူတွေကတမျိုးဖြစ်လာတယ်သူစီကံတိုင်းလိုက်နာပြီးတော့ကြင့်ပေမဲ့လို့စီကံမလိုက်နာတဲ့သူလည်းပဲနေရာဌာနတိုင်းမှာရှိတာပဲဘယ်လောက်တင်းကျပ်တယ်ပြောပြောဘယ်လောက်ထိမ့်သိမ့်တယ်ပြောပြောဒါကိုကထိမ့်မှဖြစ်တဲ့သဘောကိုကိုယ်တိုင်ကစကားများကျင်နေတဲ့သူဆိုတော့ဘယ်လိုပဲထိမ့်သိမ့်မရတာမျိုးမရှိဘူးလားရှိတယ်အဲ့မှာမပြောရတဲ့နေရာလို့ပြောပြမယ်လို့အဲ့ဒါပြောနေကြ तू ကမပြောတရက်2ရက်3ရက်4ရက်5ရက်6ရက်9ရက်လောက်ရောက်တဲ့ခါကျတော့အရှင်ဘုရားရဲ့လေတပည့်တော်ကတီးခြားလို့ဖြစ်သွားတယ်သူကလည်းတပည့်တော်တွေးလို့ရှိရင်အမူအရာတမျိုးဖြစ်ကုန်တယ်ကြောင်များကြောင်နေသလားဘလိုများဖြစ်နေသလဲပေါ့သူတို့အမြင်ကတမျိုးပဲတဲ့ကြည်ပုံပြောပုံကအဲ့လိုနေတဲ့တပည့်တော်ဆယ်ရက်တရားဝင်တာ9ရက်လောက်ကြာတော့မဖြစ်ပါဘူးဆိုပြီးတော့အဲ့ဒီအဖွဲနဲ့ရောလိုက်တော့မှအဆင်ပြေသွားတယ်ဖရားလေးကဲအကုန်လုံးပြောတဲ့သူချင်းချင်းဆိုတော့အဆင်မပြေဘူးလားအဆင်ပြေသွားတယ်ကောင်းတဲ့ပြေခြင်းလားမကောင်းတဲ့ပြေခြင်းလားတော့အမှန်တကယ်ဆိုလို့ရှိရင်တယောက်ကတကယ်ကြိုးစားကြည့်ကြံနေတယ်ဆိုကျန်တဲ့သူတွေကလည်းအတူယူပြီးတော့ကြိုးစားမှအတူယူတာကနေကောင်းတဲ့သူနဲ့မကောင်းတဲ့သူပေါင်းရင်ကောင်းတဲ့သူကပဲပြက်သွားတာများတယ်ပေါ့မကောင်းတဲ့သူနောက်ကိုလိုက်သွားတာများတယ်တရားဝိသီတတိသမာတတိတရားနေသူနဲ့ပေါင်းရင်လည်းကိုယ်ကိုယ်တိုင်လည်းတတိတရားတွေယောနေလာလိမ့်မယ်သမာဓိတရားနေပါသူနဲ့ပေါင်းရင်ကိုယ်လည်းပဲသမာဓိတည်းယော့နေလာမယ်ရှိရမယ့်တရားတွေယော့နေသွားတယ်ဆိုတော့ကျင့်နေတဲ့အသိဉာဏ်တွေရင့်တန်ကြောင်းဖြစ်နိုင်ပါမဖြစ်နိုင်ဘူးသရဝိရိတတိသမာပညာဆိုတဲ့ဒီသဘောတရားတွေကယော့အမှားလားတိုးတက်လာမှာတိုးတက်လာမှာနော်အမတုတ်ကင်နဲ့အထုတ်လိုက်တဲ့အချိန်နဲ့တောင်မှမတူတော့သရတရားတွေတိုးတက်လာမယ်ဝိရိယတရားတွေတိုးတက်လာမယ်တတိတရားတွေတိုးတက်လာမယ်သမာဓိလို့ခေါ်တဲ့စိတ်တည်ငြိမ်ခြင်းတွေတိုးတက်လာရမယ်ခုမတိုးလာဘူးတဲ့ဆုတ်ယုတ်သွားတယ်ဆိုတာဒီမရှိတဲ့သူနဲ့ညံ့တဲ့သူနဲ့ပေါင်းလို့သရမရှိသူကလူညံ့ဝိရိယမရှိသူကလူညံ့တတိသမာဓိပညာမရှိသူကလူညံ့နေတဲ့သူတို့နဲ့ပေါင်းရင်ကိုယ်ကလည်းပဲတော်လာလားညံ့သွားလားအဲ့ဒါမပေါင်းဘူးတဲ့သရဝိရိတတိသမာပညာမဲ့မြာရှောင်ရှားဝေးကွာသရဝိရိတတိသမာပညာရှိမိပြီတည်တည်ချာဘုသူ့ကိုပေါင်းသိအမိပြုရမှာလေဆိုလို့ရှိရင်တရားတရားရှိသူဝိရိယရှိသူတတိရှိသူသမာဓိရှိသူပညာရှိသူကဲအဲ့ဒါကိုပေါင်းရမဲ့သူပေါ့မပေါင်းရမဲ့သူ၅ဦးပေါင်းရမဲ့သူ၅ဦးနော်ကိုယ့်ရဲ့အသိဉာဏ်တိုးတက်ဖို့အတွက်ပေါင်းသိင်းကလည်းပဲအရေးပါတယ်ပဝန်းကျင်အနေထားလည်းပဲရေးပါတယ်ကိုယ့်ရဲ့ပါရမီဓာတ်ခံပညာဉာဏ်ကလည်းပဲလိုတယ်ပေါ့တရားကျင့်တဲ့အချိန်ခါမှာဒါတွေကသိတဲ့သူနဲ့မသိတဲ့သူကွာသွားတယ်တကယ်တရားလေးလာလိုက်စားပြီးတော့တကယ်ရကျင်တဲ့သူတွေကဒီတရားဓမ္မအတိုင်းကိုတိတိကျကျကိုနေနိုင်မှတကယ်ကိုလုံးနိုင်ပါမှရမယ်တရားကကိုနေခြင်းသလိုနေပြီးတော့တရားရမယ်လို့ခွန်ကြီးတို့ပြိဿတွေ့လို့ရလားဒီအဲ့ဒါတော့မှတ်ထားငါတို့
တက်တာတလို့နေရင်းနဲ့တရားရလိမ့်မယ်တို့နေခြင်းတလို့နေရင်းနဲ့တရားရသွားလိမ့်မယ်လို့တော့မတွေ့နဲ့ဘယ်အတိုင်းနေရမှာလဲဆိုလို့ရှိရင်တရားဓမ္မအတိုင်းကိုတိတိကျကျနေနိုင်မှရမယ်အခုစာပေမှာရှိနေတာဘုန်းကြီးတို့တရားတော်တွေဟောပြနေတာဒီသည်အတိအကျကိုလိုက်နာမယ်သဘောတရားတွေတရားဝိသီတတိဓမ္မပညာရှိမိပိတေတိချာတရားတရားရှိသူကိုမိဝဲပေါင်းသင်မှာဝိရိယရှိသူကိုမိဝဲပေါင်းသင်မှာတရားရှိသူနဲ့ပေါင်းရင်ဘာရှိလာမေးတရားရှိလာမေးခုကတရားတရားနေနေရင်တောင်မှခုပတ်ဝန်းကျင်ကတရားတရားရှိတဲ့ပတ်ဝန်းကျင်ဆိုလို့ရှိရင်တဖြည်းဖြည်းနဲ့ခုကပြုတ်ပြင်းလာတယ်မကောင်းတဲ့ဘက်ကိုခုကရှုတ်ပြီးတော့ရောလိုက်ဖို့မဟုတ်ကိုယ်နေသားကိုမှန်မှန်ကန်ကန်တိတိကျကျယက်တည်နိုင်သလောက်ယက်တည်ထားဖို့ပေါ့ဘဝကျင့်အလိုကိုလိုက်သွားလို့ရှိရင်တော့ဘဝကျင့်တိုင်းပဲဖြစ်မှာအများစုကတရားရမဲ့သူများလားမရမဲ့သူများလားအဲအဲ့ဒါသိကြတယ်အများစုကမရဖို့များတယ်ဒီလူနည်းစုလောက်ပဲတရားရမှာဆိုတော့ကိုကအများစုနဲ့တူသွားပြီသူများဒီလိုပဲနေတယ်သူများတွေလိုပဲသွားတယ်သူများတွေလိုပဲစားတယ်ကဲသူတို့ပြောကိုကပြောတယ်သူတို့ပြောကိုကပြောတယ်ကဲအချင်းချင်းအဲ့လိုသားတရားမေ့ပြီးတော့နေတရားရစီရကြောင်းရှိလားဒါကြောင့်ဘုန်းကြီးတို့ဖြစ်နိုင်လို့ရှိရင်တရားကျင့်တယ်ဆိုတာကိုတယောက်ခဲနေသလိုကိုနေရတယ်ဘုန်းကြီးကျင်မှာဘယ်နှယောက်ပဲရှိနေရှိနေကိုစိတ်ထဲမှာကိုတယောက်သေးပဲရှိတယ်လို့သဘောထားတော့တရားရှိရှိတထောင်ရှိရှိဘလောက်ပဲအများကြီးရှိနေရှိနေကိုယ့်အလုပ်ကိုကိုယ်လုပ်မယ်ကိုတယောက်တည်းနေတာကိုတူတယ်ကျင့်နေတာလို့သဘောထားနိုင်မှပဝန်းကျင်အလိုကိုလိုက်လိုက်တာနဲ့တရားတက်ဖို့များလားတရားပြက်ဖို့များလားတရားပြက်ဖို့များတယ်သရတရားရှိသူနဲ့ပေါင်းရင်သရတရားတွေရှိလာလိမ့်မယ်ဝိရိယရှိသူနဲ့ပေါင်းသင်ရင်ဝိရိယတွေရှိလာလိမ့်မယ်အကျိုးစားပန်းစားမနာမနေအလုပ်လုပ်သူတွေကိုပါဝန်ကျင်မှာရှိနေတယ်ဆိုအော်ငါတို့လည်းစူးစမ်းပန်းစားလုပ်မှာပဲငါတို့လည်းပြင်းနေလို့မတော်ဘူးခုန်နေလို့မတော်ဘူးဒီစိတ်မျိုးကထားကိုထားရမှာကဲသူလှုပ်ခြင်းလှုပ်ငါတော့မလှုပ်နိုင်ဘူးပေါ့ကဲသူလှုပ်ခြင်းလှုပ်ငါတော့သူ့လိုလိုက်မလှုပ်နိုင်ဘူးဆိုလို့ရှိရင်ဝိရိယဘုန်းကြီးတို့ပြိဋ္ဌာန်တက်လာစရာရှိလားမရှိပါဘူးတက်လာစရာမရှိဘူးသူကကောင်းနေပဲဆိုလို့ရှိရင်အတူယူတာနေကဲဝိရိယတရားနဲ့တကယ်ကြိုးစားတကယ်အားထုတ်နေတာတွေ့တာတောင်မှကိုယ်လိုက်မလုပ်ချင်းအဲလုပ်တကယ်လုပ်နေတဲ့သူတွေနဲ့ရှိနေတာတောင်မှကိုကတက်တာသလိုနေခြင်းနေဆိုလို့ရှိရင်ဝိရိယရှိတာလားနေတာဝိရိယရှိသူနဲ့ဝိရိယနေသူကဘယ်သူများဝိရိယနေသူပဲများတယ်တတိတရားရှိသူနဲ့ပေါင်းရင်တတိတရားတွေရှိလာလိမ့်မယ်တတိတရားနေပါသူနဲ့ပေါင်းရင်တတိတရားတွေနေပါသွားလိမ့်မယ်တမာတိလည်းဒီတိုင်းပညာလည်းဒီတိုင်းပေါ့ပြန်ဆိုကြည့်တရားဝိရိတတိတမာပညာမဲ့များရှောင်ရှားဝေကွာတရားဝိရိတတိတမာပညာရှိမိဘတေတိချာနောက်တစ်ခါဆယ်ချက်ရပြီဆိုတော့နောက်ထပ်၅ချက်မှတ်เสียရှိသေးတယ်ပေါ့ဆိုလိုက်ပါတရားဝိရိတတိတမာပညာနဲ့စပ်ပညာနဲ့စပ်သုံးမြတ်ဓမ္မာစင်ခြင်းထထစင်ခြင်းထထနာမှတ်သေးကြနာမှတ်သေးကြစင်ခြင်းထထစင်ခြင်းထထနာမှတ်သေးကြနာမှတ်သေးကြဖူရဟယင်တက်လင်မြန်စွာတရားဝိရိတတိသမ္မာပညာနဲ့စပ်သုံးမြတ်ဓမ္မာ
thiên nhiên thật thật, nam mắt tỷ cha, phù rạ khá, yên tất liêm nhàn xóa. Tất cả đều đi tu để là gì bố tuệ? Chỉ nhớ bồi nhà tu thành tất cả đồ nhà của na yu ya me. Lý do gì à? Chỉ nhớ gì à? Câu này tất cả đều mà đi bố cụ đi, thu bát đi đi bỏ. Bố cụ đó phi, bố cụ chú sang cả chân chân đi. Nhà ta đó nào mà bố cụ chỉ nhớ bây giờ, nề thay nề, đâu cái nề. เตียรโรก็บลูจูซาไปတော့อัธุณีดิที่เตียมะกูนายูจินดิตระตะยะดิโตลาโบปาโตโบวินโนโกเรคามาเนาะลงงานเสียนด้วยฮอบิยะตะโลตะคาลีจะโลชินเลยจูซาจินสิทธิ์ตระตะยะดิปอลาอองเลยฮอบิยะดามิวชิดิชีตรงอ่ะพะยะเลตะตอก็ตรอกองนี่ บลูปิ่มหมู่เดบลูณีถ่ายเนบลูจิ่นจั่นเดโลนาอยู่ไล่เดคามากูมาบาตูล่ะตระตะยะริตูล่ะตระตะยะริตูแต่ลาซีเดเตียดอเมียกูนาอยู่ยะเมวิริยะเตียริตูแต่ลาซีเดเตียดอริโกนาอยู่ยะเมวิริยะย่อณีเดเฉิงคามากุริยะอ้าปี้เดเตียเมียบ่จูซาจินสิทธิ์ดิผิดลาออง ถ้าตะลีจักรโลชิยกิเลสตาโกเนาะไต่ไข่นั่นอยู่တော့ก้องเนี่ยอลุสุบิเมลุไม่ลุชินเปี้ยนกระเตียะลุลุเตกุตุลุลุเตสระสิ้นซาจิโลชิยบดุตั่วกุตั่วตองมากุตะเกะไม่ลุจินได้ตูดิไม่ใช่หูล่ะดูจินมาดิสุบิတော့ตะเกะจิ่นนี่ได้ตูดิตองมากไม่ลุจินတော့บุสุดะสิทธิ์မျိုးผิดะเฉยไม่ใช่หูล่ะ ไปย่อตัวสระย่อตัวดาวิริยะดิย่อตัวอัธุณียะอัธุณีเนี่ยวิริยะดิก็ตัวเต็มลาเบเนี่ยย่อเนลาดิตติยะดิตัวเต็มลาซีเดเตียดอเมียโกนาอยู่หมัดตายะเมแต่ปุคคุเนเลใส่เนี่ยเตียเนเลใส่เนี่ยบ่เตียนาเดสระก็โกยเสิทธิ์ตะกูเหม่นติ่นไปเดเตียမျိုးเตียอလုံးมา သိပ္ပံဝန်သမှုတိတူလာအောင်ကျူးစားခြင်းစိတ်တိဖြစ်စီလာတဲ့တရားမျိုးဒီတရားမျိုးကိုယ်တည်းတတိထာကမှတ်သားနာယူရမယ်တရားနေဆသုံးမြတ်ဓမ္မာတရားနေဆတဲ့သုတ်တန်ဒီတရားနေဆသုံးမြတ်ဓမ္မာပညာနေဆသုံးမြတ်ဓမ္မာဝိရိယနေဆသုံးမြတ်ဓမ္မာတတိနေဆသုံးမြတ်ဓမ္မာသမာဓိနေဆ သုံးမြတ်ဓမ္မကနားမဲ့တရားခွေးလိုက်လို့ရှိရင်ဘယ်နှမျိုးဖြစ်သွားလဲ၅မျိုးဖြစ်သွားတယ်တဏှာတရားတွေတိုးစေတဲ့တရားကိုနာယူရမယ်ဝိရိယတွေတိုးစေတဲ့တရားနာယူရမယ်တတိတရားတွေတိုးပွားစေတဲ့တရားကိုနာယူရမယ်သမာဓိတွေတိုးစေတဲ့တရားတော်တွေကိုနာယူရမယ်ပညာတွေတိုးတက်စေတဲ့တရားတော်တွေကိုနာယူရမယ်စင်ခြင်းထထ นามะติจานายุเนนามาล่ะหมัดท้าอย่างมาล่ะหมัดเลยหมัดท้าไปเนาะอลินติยินตื่นตะโลบ่ตะคัตตะลีมาสึกก็ไม่ตีใหญ่มุสุรุษิยสึกตีใหญ่เสียผิดเตเตียดอမျိုးเปลี่ยนณะลงทวินอามะทุจินปิ้นยีลาได้เฉิงกาမျိုးมาวิริยะผิดเสียเตเตียดอမျိုးเปลี่ยนณะลงทวินมา တတိတရားဒီအားနည်းလာတဲ့အချိန်ကမှတတိတရားကိုထောက်ကူပြုတဲ့တရားတော်တွေကိုပြန်နှလုံးသွင်းပါပညာဒီဆုတ်ယုတ်လာတဲ့ဆိုရင်တဲ့ပညာတရားဒီတိုးတက်စေတဲ့တရားတော်များကိုနှလုံးသွင်းပါအလုံးပေါင်းလိုက်တော့ပုဂ္ဂိုလ်10မျိုးပေါင်းသိတဲ့သူဘယ်နှယောက်ရှောင်းရမဲ့သူကနာရမဲ့တရားက งามอยู่สิญญ์ทัฏฐะนามติจาโพระหะยินตะลิญญ์สวารัตตมะรัตตโพที่อองโกจูมยาลิรัตตมะรัตตโพยอกติที่โกวิปัตตนาญญะนิยินตันสีเดอะจองสังฆาเจ็บบาวิมุตติ
ริปัสสนิยตยาปนบาล15บาถ้า1မျိုးလို့မှတ်ပေါ့15ပါ2မျိုးလုံးပြည့်စုံအောင်ဘုန်းကြီးဟောပြီးမှာเนาะနောက်1မျိုးဆိုကြည့်ဣန္ဒြေ5ပါปัญญาเตชะปัญญาเตชะอนิจจังอนิจจังทุกขอนัตตาทุกขอนัตตาอินทรีย์5อินทรีย์5ปัญญาเตชะปัญญาเตชะอนิจจังอนิจจังทุกขอนัตตาทุกขอนัตตาเปปหานะเปปหานะวิราคะปัญญาวิราคะปัญญาเปปหานะวิราคะปัญญาปัญญา5ปัญญาส่งตะเพียปัญญา5ปัญญาส่งตะเพียอินทรีย์5บาปี่ส่งยามเออินทรีย์ตะบาสีตะบาสีตะเฉ็ดสีตะเฉ็ดสีมาละยินอินทรีย์5บาปี่ส่งได้ဆိုရင်วิมุตติปริปัสสนิยตยาเป็นမျိုးยะตัว5မျိုးยะอินทรีย์5ปัญญาสงสาอนิจจังมัตทุกขอนัตตาเปปหานะวิราคะปัญญาปัญญา5ปัญญาสงตะพยาเตอินทรีย์5บาปี่สงจึงปัญญา5บาปี่สงจึงปฐมบายนี่เนี่ย10บาหมัดไล่อินทรีย์ปนบาสงเมปัญญา5บาส่งยะเมอินทรีย์5บาก็ตถาวิริยะตติตมาติปัญญาถ้าเว้บ่ตัตติอินทรีย์วิริยะอินทรีย์ตัตติอินทรีย์ตมาติอินทรีย์ปัญญาอินทรีย์อินทรีย์ဆိုတာဒီညမှာကြီးမှုပေါ့ตถาတရားကိုအကြီးမှုထားခြင်းသည်တဲ့ตัตติอินทรีย์ပါตถาကိုအကြီးမှုထားတယ်တရားကောင်းဆောင်တင်လာတဲ့တရားကိုဥစည်းပဲ့ကိုင်နေနဲ့ထားတယ်။ထိုနည်းဒုစွာဝိရိယတရားတတိတရားသမာဓိတရားပညာတရားဘယ်နှပါ5ပါးဒီ5မျိုးကိုပြည့်စုံအောင်ကြိုးစားကြည့်တရားဝိရိယတတိသမာဓိပညာတရားတွေပြည့်စုံအောင်ကြိုးစားကြည့်နေတယ်ပညာ5ပါးပြည့်စုံအောင်ကြိုးစားကကျင်နေလေအနိစ္စမှဒုက္ခနတ္တာအနိစ္စပညာဒုက္ခပညာအနတ္တပညာပေပဟာနဝိရာကပညာတဲ့ပဟာနပညာဝိရာကပညာတဲ့နှစ်ပါးထပ်ပေါင်းလိုက်ပညာဘယ်နှပါး5ပါးအနိစ္စပညာမမြဲဘူးရဲ့လို့ရှုပွားနှလုံးသွင်းနေခြင်းသည်အနိစ္စပညာပဋိညာတော့ဒုက္ခပညာအနတ္တပညာအနိစ္စဒုက္ခအနတ္တကိုမှတ်သားပြီးတော့ကြင့်နေတာဒီအနိစ္စဒုက္ခအနတ္တကိုဉာဏ်နဲ့ထိုးထွင်းမမြင်သေးပေမဲ့လို့ဒါကအနိစ္စဖြစ်တဲ့ဒါကဒုက္ခဖြစ်တဲ့ဒါကအနတ္တပါပဲအဲ့လိုကိုမှတ်ထားပြီးတော့ကျင့်နေတာဘုန်းကြီးတို့ပညာကသင်ညာကနေပြီးတော့တဆင့်တက်သွားတဲ့သဘောရှိတယ်။နော်တရိတာကြီးကိုငယ်တုန်းကသင်တယ်ပညာသင်တယ်ပညာသင်တယ်လို့ပြောပြီးမယ်လို့အမှန်တကယ်ကပညာကိုသင်ယူနေတာမဟုတ်ဘူးသင်ညာနဲ့မှတ်နေတာသင်ညာနဲ့မှတ်သားရကနေပြီးတော့ကိုယ်အသိဉာဏ်ပွင့်သွားတော့မှဘာဖြစ်သွားတော့ปัญญาဖြစ်တယ်ခုတည်းမှာปัญญาမဖြစ်သေးဘူးပေါ့นิสสทุกข์อนัตตะတရားတွေသိသေးချာချာသိပြီးလက္ခဏာရေသုံးပါသိပြီးဆိုလို့ရှိရင်တော့วิปัสสนาญาณအထူးပြောเสียမှာလို့တော့ယဉ်တန်သွားပြီခုယဉ်တန်ကြောင်းဖြစ်ဖို့အတွက်เนาะမှတ်သားကကြင့်ကြံနေရမယ်นิสสปัญญาမမြဲဘူးလို့မှတ်ရမယ်ဘယ်လိုမှတ်မလဲမမြဲပါဘူးရေလို့မှတ်တယ်ဘာလို့မမြဲဘူးလို့မှတ်နေတာသင်္ခါရတရားမှန်သမျှเนาะသင်္ခါရတရားမှန်သမျှသဗ္ဗေသင်္ခါရအနိစ္စကဲသဗ္ဗေသင်္ခါရအနိစ္စတိယတပညာယပတ္တိပညာယပတ္တိဆိုတာပညာနဲ့မြင်တယ်
Yogi Bhagwan, I sent him me of the Uso in Nama, Pinyane, Mamine in Nama, Pinyane, Manaya. Nisa Pinya, Matinkara, Diarigo, Mamie Bulo, Mataya me, Toka Pinya, Sinye de lo, Maya me, Blue Matiname. Sinye de, another Pinya, so Mayabu Sore, Matinya Mio, Sineya me. Nisa dinya, doka dinya, nada dinya, pe, pahana re. Pahana dinya, pahana zura, palodo, pera. Pahabeya maro, kili tarigo, pea me, pahabeya. Kili tarigo, tana machila lucie. Oda, oda leka miro, tisi tabu, mopu, di kili tarigo, di to, pe bu, Chūsāyāma, Palopo. Sega, ayy, amatinyam yoshi ni loshi. Kilita, chaya ni lo miya. Mahu loshi, pebu, ma chūsābu su loshi, duha palop. Khoka ni ma ve. Kilita, yadala go, mi tue vidok khoka ni ma. Yare niya, wena le me. Peniya, pshipi po, miyene niya, jare niya, sati pship, di niya, miyoso nga ni vidok. When I neck kilitari, come when they load up, or you know, pray that Italo yala. Matana in the woo. Matana in the we may look two win arago. Macaune, dutia win out the look. Not Lemakan, then they dutia look the water and the jindy. Bahana, tinya. Kepilavi, Loba Pide, Dora Pide. Gamagoni, my mother, Damudi, Pilari, Tari di. Paloa maro di dwe jani di peya ma. Di se gu di se dani di paloa maro. Peya ma. Sa dwe niya ma la peya ma. Peya ma. Miam miam peya naima si me. Peya me kili ta ko peya me lo. Mathara di pahana dinya. Viraga dinya dwe ta dame mu de kine. Viraga. Viraga suraga raka kine po. You know, Tupan lo mien ni lo shien, Netat siya lo mien, Tweta bhuga nare. Netat siya mahok bhu lo mien tate dhuga, Tweta bhu di bhaphe dwa. Yo dwae. No, chachin ma kini uno, Aku jini da, Kien on jini da. Yogi di, Kien bhi lo jini da miyo mahok. Ma kini lo go, Jini ya, Kien bo dwet so lo shien. Ko amat dinya ko ha, piyong na yaro. Ko tatalong suwe miye lage ra ha, tamyu. Tatalong sa idema suwe la ra ha, naisa lo mamiyemu, dokha lo mamiyemu, anata lo mamiyemu, viraga lo mamiyemu, pahana lo mamiyemu. Thao ko dwe miye ni ko, piyong miyan lando lo ko, piyong na ya. Miyerang ko amat dinya li tha vira, tripyu vira jen na ya. Nisa dinya, doka dinya, nada dinya, pahana dinya, vidaka dinya, dinya panapa, dinya nga, pinya, songtepsyare. Pertama, songa maka, indari panapa. So, indari nga, pinya, songzwa, nisa ma, doka nada, Pe bahana, viraga dinya, dinya nga, pinya song tepsya. Pana miyo ya do? Nga miyo, nga miyo sura se miyo ya vi. Nata ka nga miyo siya. Mai sui kaung si, song pi ti la. Nata che kuma siya ma di, pa siya me. Mei kao siya me. Dutiya da chaka, tila pisao ya me. So lai pa, mei sui kao si, song pie tila, katha seba, na cha miya swa, long la si leye, long la si leye, pie pie pinya, Puraha Yintat Limyanswa
美水高溪，松碧地拉，格他舍巴，那迦弥娑，龙那悉勒耶，毗毗毗尼，婆罗诃，因达利绵娑。为目的不离不杂噶，那他妈那他不过里面转一下哦。对年里迎接拉奥都得拉奥六阿切，三阿缪吧，六阿切不能缪。给古都的呀，三阿缪朋友表你了，把他妈三缪阿妈六阿的，因那里阿爸比重也没，因那里阿爸比重也没，比我对年阿爸的比重也没。这比得看十多集，那从阿杰个美水江西松碧地啦，巴西呀，美水江西松碧地啦，美水江说的，不如美水牛来了，对先生羡慕了，三百嘛八给他编辑，得他的呀，西的多，得你的呀，西多。维利亚迪亚西都达玛迪西都边亚西都的包亚美美水美水港喏美水港说他过南嘛过世界来北嘛哎过国洋为啥的路北嘛过那印尼开门嘛的路后美水港说他的达达西都啊过包亚美都呗วิริยะสิทุติโกปองเตเนตุเวตติสิทุตมาติสิทุปัญญาสิทุติปองเตเนตุเวไม่กองพ่อใหญ่โนยัสสะพะยัสสินเนี่ยปิสิกะพุทธะရှင်ญาติโตมาตะบะเตียะธรรมะโกทูทวินไปတော့โกตัยติနိုင်เนตุဆိုတာမရှိဘူးအခြားသူရဲ့အထောက်ပံ့ကူညီကိုอยู่หาดาอีเวทุกทะภิพระพุทธเจ้าณีไปแล้วยะหันนาภิอ๋อจิ่จั่นจาได้ตูมันตะเมียเตียมนาลุเลยไม่อยากผู้ไม่ก้าวไม่ตุ้ยลุเลยไม่อยากไม่ก้าวเนี่ยตุ้ยเด้ไม่ก้าวเนี่ยป้องเด้สร้าเลยเว้ยตุ๊เสียบ่อยากผู้เตียอยากผู้ตุ๊เสียณีไปแล้วเตียธรรมสัญญาตุ้ยขอจิ่นี้จั่นนี้อัธุนี้ดิยาลายาเมก้องเนอมูอจิเสยไอติยาลายาเมไม่ก้องอ่ะอีโลกมาพ่อยินโนป้องญาติไม่ก้องเนไม่ดูบ่สีวายินเนแลไม่สายอูลุมูยินเนแลไม่สายอูจ้ามายีปัญญายินเนแลไม่สายอูเตย่าตั่วไม่ก้องสร่ากะดีเตย่าโลลั้นตูมั่นตะมะดีปรัตโตกอตาเตตุตะบันฐานกะนี่เตย่าธรรมะนาอยู่ยะจีนเตียะยะจองเนมาปรัตโตกตะอชาตุตะอู้ตะหยอกถังกะนี่ไปတော့เตียะนายะจีนဆိုတာမလွဲမသွေလို့ดิခဏခဏဘုန်းကြီးတို့ဥမာပြတယ်အရှင်သာရိပုတ္တရာကိုတော်မြတ်ကြီးပေါ့ရှင်သာရိပုတ္တရာကိုတော်မြတ်ကြီးပညာဉာဏ်ဘလောက်ကြီးတယ်ပြောပြောအชาตุถังกะเตียะမนายะသေးတဲ့အချိန်ခါမှာเตียะยะล่ะไม่ยะဘူးเนาะရှင်อัตตสีถังกะนี่ไปတော့เตียะนาသာမြတ်စွာဘုရားနဲ့တိုက်ရိုက်မဖူးတွေ့ရသေးဘူးမမြင်တွေ့ရသေးဘူးမြတ်စွာဘုရားထံကနေတိုက်ရိုက်တရားမနာရသေးဘူးဒါပေမဲ့ပရတောကောသဆိုတာမိကောင်းဆွေကောင်းထံကနေပြီးတော့ဒီမဉ္ဉံဖွဉံနဲ့ဆက်ဆက်တဲ့မဂ္ဂင်လမ်းကြောင်းနဲ့ပတ်သက်တဲ့တရားဓမ္မကိုနာယူရရင်တရားရသွားနိုင်တရားရနိုင်တဲ့ခွင့်ရရှိတယ်ပေါ့မိဆွေကောင်းရှိရမယ်သီလပြည့်စုံရမယ်တရားကျင့်သူသည်ဗာပြည့်စုံအဲအဲ့ဒါလေလေးနဲ့ထားပေါ့နော်ဝိပဿနာဉာဏ်နေရင်တန်လာဖို့ဆိုတာဒီဘာလို့တော့သီလလိုတယ်သီလဒီကုသောမြေပေါ်မှာခြေစုံယက်တန်းငါတဲ့ကြံတဲ့အမှုကိစ္စတွေပြုရသလိုသီလသည်မြေကြီးနဲ့တူတယ်သီလဘာနဲ့တူကဲတမာတိပညာကတဆင့်တဆင့်တထတထတက်သွားတဲ့ဆောက်ဦးလိုပဲအဘောဓာတ်တွေဘုန်းကြီးတို့တက်ကျင်တဲ့လောက်တက်ဘဏ္ဍထတိုက်ပဲဆောက်ဆောက်မြေကြီးပေါ်မှာပဲဆောက်ရတယ်မ
ये जीजो दे अमाकं मशीन तीसाल लो में याद लो मैंने भोन्यां को तीसाल चेंडू दिले कोजे तीला काम मोन्या में पागों हाँ के ये कांगे रा मकांगे रा कना चावो लट लो जेने दे चिंका मारो बापिया ये लोग तीला मकांगे लो कोजे तीला मकांगे लो चिंसाई जा मकांगे लो तेरा या नहीं बाम लालो नो सही में बिया ने मकाऊंगे भी मेरो कु जेने दे छे मारो भी तीला वो ठुक यूसाई भी रो लोंजों आम ठेंग देंग ये ने जेने छे मा तीला भी जों ये ने तेरा या नहीं ने प्यासे ने तू ये कोटा तो मेरे लुजोरे ना लुटा तो मारे पूरा ये तेरा नया दे छे हमारा भाई नो ब्रेड तो तेरा में याऊ ला अरे कहीं डन लीमा पालो ने रो तीला लोने नेजों तेरा नानी रे चिंगा मा तीला लोने नेजों को भोइनो तेरा चिनी रे चिंगा मा तीला लो आओ निया में पिछले लोचिया ना सहिया सो सहिया लो मा कोनिया सो कोनिया लो मा तो लाउ तो लो आ ठीक रे या कुकुलो जिना सेमिये तेरा धमा के विपत्ना तेरा चिने सो लोचिया सेमिये मैंने पुन्या ने को अरे सेमी ने ठा ठा तो न्याने पे लाभ सोई ने आउचे तीला चिकन काऊ बामा यामे में सोई काऊ शी सोंपी तीला पासोआ में तीला पी सोआ में सोई काऊ शी सोंपी पिं तीला कठा सेबा नाचा म्यासोआ पनारो कठा सेवा कठा सेवा सुराम या स्वाभिया त्यां कोरे त्यां अस्वीन उपयोगा कठा सेवा लो उपयोग ले लुचिए भाई नो पैसा ले सु दाना सा पैसा दाना कठा तीला कठा तका कठा कामना अधिनवा कठा तो सेन दाई तो ले नज़ो मेगा कठा बो नो मेगा कठा सुराम पे मात्रा सो मेन्यां पुन्यां थी वाई सेंदाई सा होलुशी पियासिंगा दाना सा होले ताहिमे देखे लोकुए माजारो भोइनो दाना मापा भीमेलो नो कामना अधिनवा कामगुनी अभिम्यने नेखामे अनितंदा कामगुना ठोमियावया जे चूरीगु म्यने रे सोलुशी तो रोयिगु कियावे भोइनो सेंदाई होले सुनागा तचु तचु पोगुरिया แต่พี่พี่จริงจริงอะไม่ตุเรตเวเส้นทางจริงว่าเลยแต่ช่วงจ้าโลกเกิดยังชีเดปารมีดักขันชีเดบงขันชีเดสุเรตุเรจ้าโลกเส้นจอบีโลกฮอบีไลก็ตีนายเราเดียนะบามาตานายวายวายเอลูมาฮอโลกตีลาจ้าเลมาฮอโลกดานาจ้าเลมาฮอโลกดักขันเรียมยาสวาพิยาเชงอะไม่เนี่ยพูนยันที่ป้าสีเดไม่เห็นหลังเส้น เจียนเตียกูตั้งหอบไปเลยทำอยู่เลยสิบาทกูลงไปเตียสุราพอยโนไอ้ลูกบอกแต่ยัยกูเจียนเสียมาลงงานกูเห็นมาต้องบุคอลัยเดียมอยู่แกดีเดียมอยู่จ้าดอกฐานะจังปัจจิมาบาเมตีลาจังปัจจิมาปานฐานะตีลากูเจียนเนี่ยเชิงคำมากูพี่แกบีบีดีเชิงมาลูนีลาดีทับพี่เมย์สุเรตุตระกะฐานะนี่เป็นสังขอนิสัยดูดีละแกตีลาจังนี่พอยโน ที่พิจารณาเดียร์เจียนเจียนนี่ได้ดูจักกะเจียนนี้เจียนนี้อัตุนี้กะที่กะท่านไม่รู้วิปัสสนาเนี่ยนี่ยินดันลาบุเส้นทางพิจารณาดูส่วนนี้กระทำเสบะนาจามยาสวากระทำเสบะสุเรนิยามะเตียดมะนาจามยาสวาลุมาเลียเตียนนายาเมย์บาลวะ แต่ยาเจนเนี่ยเชิงกรรมแต่ยาหน้าบุไม่รู้บุลุไม่มาเนี่ยเนาะอ่ะดูเจนนี้ตีนี้บีอัตุนี้ตีนี้บีแต่ยาหน้าเสียไม่รู้รอบาบุลุไม่เทียนเนี่ยแต่ยาหน้าเสียรู้รู้ดีก็ที่เดียวที่จะบอกที่เดียวเป็นนาเรศไม่รู้แต่เจนนาเรศเนี่ยนั่นแต่เจนนายุตาดาวมาตีตัวดาเจนดูละดูนั่นแต่เจนนารู้เชี่ยนั่นแต่ขาตีเนี่ยแต่ไม่รู้ป่วยละเมื่อสัปดาห์ก่อนเลยที่ยาเนี่ยไปโน
อจีนๆนาลีๆอจีนๆมัดตาลีๆอจูมะลีๆเว้ยตะลงเลียซะจูชีเลยตะคนเลียซะจูชีเลยตะบုတ်เลียซะโกด้วยพูดตันเลยกูอ่ะมัดตาเลยสวยมั้ยลูกกูมัดไหนเนี่ยมัดเนี่ยกูเนี่ยซ้อนเนี่ยไอ้หลอกไม่เหมียวไอ้หลอกไม่เหมียวแกกูนาไล่ได้ป่ะนาไล่ได้คําไม่มีตะโลโลสิถ้าไม่ตะเกยนั้นเปลี่ยนซินซาได้คํา ဘလောက်မှတ်မိတယ်လို့ခေါင်းတို့ပြန်ပြီးတော့ဆန်းစစ်ကြည့်တဲ့အခါမှာကိုမှတ်မိတာနည်းနည်းလေးပဲတစ်ချက်နှစ်ချက်သုံးချက်လေးချက်ဒီလောက်ပဲမှတ်မိကောင်းမှတ်မိလိုက်ပဲအပြည့်အစုံမှတ်မိဖို့လွယ်လားအဲဒါကြောင့်ကြင်များစွာလေတရားသမားကိုနာယူရမယ်မိတ်ဆွေကောင်းရှိဆုံးပြည့်သီလာကထာ၁၀ပါးနာကြားများစွာเนาะတရားသမားတွေ ကျင်းများစွာနာယူရမယ်ထက်ကတခနာယူရမယ်လုံလရှိလျက်ဖြစ်ပြပညာကဲဓမ္မလည်းပဲလုံလဝိရိယပါပြန်နေဘာလို့တော့လုံလဝိရိယဘာလို့လဲကဲပထမတမျိုးဟောစဉ်တော့ကလေလုံလဝိရိယမပါဘူးလားကြည်တမျိုးဟောတော့လေလုံလဝိရိယပါတယ် တရားရခြင်းတယ်ဆိုလို့ရှိရင်မကြိုးစားဘဲနဲ့တော့မရဘူးလို့အဲ့ဒါတို့ဆွဲဆွဲမြဲမြဲမှတ်ထားပါဘုရားမကြိုးစားဘဲနဲ့ဘုန်းကြီးတို့ရနိုင်မှာမရနိုင်ဘူးတချို့ကတွေးခေါ်ကလွင်အာတို့ကုသိုလ်တွေလုပ်နေတယ်ကောင်းမှုတွေလုပ်နေတယ်ကုသိုလ်လုပ်ရင်ကောင်းမှုလုပ်ရင်းနဲ့အသိဉာဏ်တွေရင့်တန်လာလိမ့်မယ်တဖြည်းဖြည်းနဲ့ပါရမီတွေရင့်လာလိမ့်မယ်လို့တွေ့တယ်အဲရင့်တန်လာတဲ့ခါတရား အလွယ်လေးရသွားမှာအော်တိုမက်တစ်ရသွားမှာဒါလို့တွက်ချင်တွက်ကြအမှန်တော့တကယ်ရခြင်းရင်တကယ်ကြိုးစားရတယ်။ဘာရှိရမှာတော့လုံလရှိရမယ်။ဘာရှိရမလဲ။ဘုသူ့မှလွယ်လွယ်ကူကူနဲ့လုံလမပါဘဲနဲ့ရသွားတာမရှိဘူး။မြတ်စွာဘုရားရှင်လည်းပဲကြိုးစားသွားရတယ်။ကြံတဲ့ညာနာရှင်မြတ်တွေလည်းကြိုးစားပြီးတော့ကျင့်ရတယ်။အရှင်သာရိပုတ္တရာရှင်မောဂ္ဂလန်တို့လည်းကြိုးစားကျင့်ရတယ်။အရှင်အနန္ဒာတို့လည်း ကျိုးစားပြီးတော့ကျင့်ရတယ်ဒီဘဝမှာအချိန်တိုတိုတွင်တရားရပါတယ်ဆိုတဲ့သူတွေတော့မှသူ့ဘဝနောက်ကျောင်းအရင်အရင်ဘဝတွေပြန်ကြည့်လိုက်လို့ရှိရင်ပြင်းပြင်းထန်ထန်အသေးအတန်ကိုကျိုးစားပြီးတော့ကျင့်ခဲ့တဲ့တမိုင်းတွေရှိတယ်နောက်ခံကပြင်းထန်ကျင့်ခဲ့တော့ဒီအချိန်မှာသိပြီးတော့မလုပ်ရဘူးပေါ့ဒါပေမဲ့မလုပ်ဘဲနဲ့တော့မကျင့်ဘဲနဲ့တော့ရနိုင်မှာလုံလရှိလျက် ဖြစ်ပြပညာဒီမှာပညာရှိရမယ်ပါရှိရမယ်ပညာရှိရမယ်ဆိုတာဒီဘာကိုသိတဲ့ပညာတော့ဖြစ်ချင်းပြည့်ချင်းကိုသိတဲ့ပညာလုံးလရှိလျက်ဖြစ်ပြပညာဘုရားဟယင်တလင်မြန်စွာပြန်ဆိုကြည့်အောင်မိတ်ဆွေကောင်းရှိဆုံးပြည့်တီလာကထာ၁၀ပါး နာကြမြတ်စွာလုံလရှိလျက်ဖြစ်ပြပညာလုံလရှိလျက်ဖြစ်ပြပညာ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 
ောင်းရှိပြီလားသီလဆုံးပြီလားတရားနာကြားခြင်းတွေများစွာရှိပြီလားကထဆယ်ပါးနာကြားများစွာကဲတခါတလေကြားလို့ရှိရင်ဘုန်းကြီးတို့ကဲတရားတစ်ပုဒ်ထဲနဲ့လုပ်ပေးတရားသိသွားပြီပေါ့ဘယ်လိုကျင့်ရမလဲဆိုတာသိပြီကျင့်ဖို့ပဲရှိတော့တယ်ဆိုရင်ပဲလို့ထက်ကထက်ကနာဖို့မလိုဘူးလားကဲကိုကျင့်တဲ့အချိန်ကမှကိုတွေ့ကြုံတဲ့အချိန်နေကိုကြုံတွေ့တဲ့အခက်ခဲဒါတွေကိုတရားနာရင်းနဲ့ပဲပြည့်လည်သွားတယ်ဘုန်းကြီးတို့ဟောပြီးနေတယ်ဆိုတာဒီယောဂီတွေမှာကြုံတတ်တဲ့အချိန်တွေဖြစ်တတ်တဲ့သဘာဝတွေကိုချိန်ဆပြီးတော့ဟောပြီးနေတာပေါ့ကဲအဲ့လိုဟောပြီးလိုက်တဲ့အခါမှာအော်ဒီလိုပါလားဒီလိုလုံးရမှာပါလားဒီလိုအားထုတ်ရမှာပါလားဒီလိုသိရပါမှာလားလို့နော်ဒီလိုတွေးကြံရမှာပါလားလို့သိသွားဖို့အတွက်ကိုဘာလို့ရအောင်တရားနာလုံလရှိလျက်ဖြစ်ပြက်ပညာဘာလဲရှိရမယ်
lola siya me. Tha kubeka tija bau si niya maka lola widiya ba. Machuza be ne ya. Machuza be ne me ya. Machuza de tu ne pangtin ni lo le. Me ya babu. No apoha. Sangapa ne piyan sesa piroji. Lola si la bu soyen lola si tu ne pangwa me. Tu ne pang. ကိုပေါင်းတင်ကဘလောက်လုံးလရှိတယ်လေကြည့်ပေါ့နော်ကိုပေါင်းတင်ကလုံးလရှိတယ်သူဆိုရင်ကိုလေလုံးလရှိလားမေးကိုပေါင်းတင်ကလုံးလရော့နေတယ်သူဆိုရင်ကိုလေဝိရိယတွေအားနေသွားလိမ့်မယ်ဘသူနဲ့ရှောင်းရမှာလို့လုံးလဝိရိယမရှိသူကိုရှောင်းရပါမေးဘသူရှောင်းလုံးလဝိရိယမရှိသူကိုရှောင်းရပါမေးလုံးလရှိလျက် ပြည့်ပြည့်ပညာလုံလာပြီးပြည့်စုံလာဖို့ဆိုရင်တဲ့ဝိရိယနဲ့ဆက်ဆက်တဲ့တရားဓမ္မတွေနာယူရမေးဝိရိယထားကျင်စိတ်ပေါ်လာအောင်ကုကျင့်နေတဲ့အကျင့်တရားမှာကြိုးစားကြင့်ကြံစဉ်စိတ်တွေဖြစ်လာအောင်ဟောကြားတော်မူခဲ့တဲ့တရားမြတ်တွေကိုတုတ်တန်တရားတွေကိုမှတ်သားနာယူရမေးလုံလာရှိတယ်နောက်တစ်ခါဘာရှိမေးဖြစ်ပြည့် ปัญญาบัญญาเอปิเปปัญญาဆိုတာကအပေါ်ကတင်ညာ၅ပါးပြောခဲ့ပြီးသားအနိစ္စတင်ညာဒုက္ခတင်ညာအနတ္တတင်ညာဘာဟာနတင်ညာဝိရာကတင်ညာဒီတင်ညာတွေဒီဘယ်ကိုသွားဖို့လုံးဆိုလို့ရှိရင်ဖြစ်ချင်းပြက်ချင်းကိုတီးဖို့ဒီအတွက်ပဲသွားတာပဲအနိစ္စရှုတယ်ဆိုတာလည်းပဲ မမြဲဘူးဆိုတဲ့သဘောတရားကိုတကယ်ကြည့်နေရင်တကယ်မှတ်နေရင်ဗာမြင်လားမမြဲဘူးဆိုတာဘာလို့တော့ဖြစ်လာပြီးရင်ပြက်လို့မမြဲတာဘာလို့မမြဲဖြစ်လာပြီးရင်ပြက်လို့မမြဲတာအနိစ္စကိုတကယ်မြင်ရင်လည်းဘုန်းကြီးတို့ဖြစ်ပြမမြင်နိုင်ဘူးလားဒုက္ခမြင်ရင်လည်းပဲဖြစ်ပြမြင်တာပဲဒုက္ခဆင်းရဲတယ်ဆိုတာဘာလို့ဖြစ်ချင်းပြက်ချင်းတွေထပ်ပြန်တလဲလဲဖြစ်နေလို့ เสียดาเนาะผิดไปไม่ปีวผิดไปไม่ปีวถัดๆผิดนี่ถัดๆก็เป็ดนี่ผิดจริงเป็ดจริงนี่เนี่ยแซ่ๆเนี่ยดาหมดโลเสียดิอนัตตาสุราอสูไม่อยากพูสุราดีเลยเว้ผิดไปเป็ดตัวตัดโลอสูไม่อยากบาบูเป็ดไปเนี่ยเลยเว้พ่อนี่ปริตัยเนี่ยเปลี่ยนผิดลาตัดโลอสูไม่อยากพูโลบิว่ากูอ่ะบลูมะตู้โหไถ่ชุบทาโลไม่อยากกั้นตัดทาโล ไม่เอานิสสดุขะอนัตตะดีติญญาฤทธิบางโกทอกกูปิมาเลยส่วนဖြစ်ချင်းပြက်ချင်းကိုသိမြင်တဲ့ပညာလုံလရှိလျက်ဖြစ်ပြက်ပညာဖိုရဟယင်တလင်မြန်စွာဟောဖိုရဟယင်တလင်မြန်စွာဆိုတာရတ္တမေ ရတ္တဖို့ထိအောင်ကိုဒီအချက်တွေကလိုက်နာကျင့်သုံးသွားရမယ်လို့ဆိုတာဒီသဘောတော့ယန္တာမဖြစ်မချင်းဒီတရားကိုဘုန်းကြီးတို့လက်လွတ်လို့မရသေးဘူးအတော်တော်ပန်းဖြစ်ပြီတက္ကတာကံဖြစ်ပြီအနာကံဖြစ်ပြီတို့အီစီစီတရားရနိုင်ပြီဆိုပြီးတော့ဒီတရားတွေလက်လွတ်လို့မရသေးဘူးအရိယအတန်ဝင်သွားသူတို့ဒီလည်းပဲတဆင့်တဆင့်တက်ဖို့အတွက်ကို ဒီပရိပါစနိယတရားတွေပြည့်စုံအောင်ကျင့်ရတာတရားရှိသူနဲ့ပေါင်းရတယ်ဝိရိယရှိသူနဲ့ပေါင်းရတယ်တတိရှိသူသမာဓိရှိသူပညာရှိသူတွေနဲ့ပေါင်းရတယ်တရားဝိရိယတတိသမာဓိပညာဒီတရားသဘောတရားတွေရင့်တန်လာစေဖို့ထက်မြက်လာစေဖို့အကောင်းလာစေဖို့တရားတော်ကိုထပ်ခါထပ်ခါနာယူရလေ ကိုယ်သိဉာဏ်နဲ့ထက်မြက်လာဖို့အတွက်เนาะနေသာဒုက္ခအနတ္တဘာဟာနဝိရာကတင်ညာတွေပွားရသလိုဖြစ်ချင်းပြက်ချင်းကိုသိတဲ့ပညာညာဖြစ်လာဖို့ကိုလည်းကြိုးစားနေရတယ်တကယ်တမ်းဖြစ်ချင်းပြက်ချင်းသဘောတရားကိုတည်တည်ကြာကြာတည်တည်ကြာကြာမြင်ပြီဆိုလို့ရှိရင်ဘုန်းကြီးတို့တရားရဖို့ကမဝေးတော့အဲ့ဒီလောက်လေးမြင်ဖို့တောင်မှတကယ်လွယ်သလားလို့ကြည့်မကြိုးစားဘဲနဲ့တော့ မရအောင်။ဖြစ်ချင်းပြက်ချင်းတွေအလွန်ကိုလျင်မြန်တဲ့သဘောရှိ။ရုပ်တစ်ခုချင်းစီမှာလည်းဖြစ်ချင်းပြက်ချင်းရှိတယ်၊နံတစ်ခုချင်းစီမှာလည်းဖြစ်ချင်းပြက်ချင်းရှိတယ်။
ก็จีดอจีนี่ละเว้ยกูจีนี่ละกูมีในสุดได้พี่เพี้ยดีอ่ะโดยจ่าเรามาเพี้ยตัวเราไม่อยู่นั่นลิงก์เส้นที่เราจ่าเรามาเพี้ยตัวเราไม่อยู่อ๋อพี่เพี้ยตาไปหลุดมีเราเนี่ยยานายละที่จะขนาดเยี่ยมอ่ะจีนี่ได้ใครแต่งเลยบ่กูชูนี่ได้เยอะชูนี่ได้น้ำชูไรได้ดีเยอะดีน้ำมาโก้ก็พี่บีร์อ่ะเพี้ยตัวได้ตัวบ่ไม่ใช่หรอ ก็พี่บีร์อ่ะพี่ตัวได้ตัวบ่ดีกูมีสิเอามากูเด็กกูมีวันที่เนี่ยมีอะไรอย่างเดียวกูมีอะไรเนี่ยยามอยู่เชียร์ไหมว่าแต่ดำหกอ่ะพี่เพี้ยมีอะไรตัวลูกมีตัวลูกหกกูมีสิเนี่ยแต่อาจีกูมีอะไรอย่างเดียวเนี่ยเนี่ยเนี่ยพากูมีอะไรตัวพี่เชี่ยพี่เชี่ยกูมีเนี่ยพากูมีเนาะก็ไอ้พี่เชี่ยพี่เชี่ยกูตีมีเนี่ยพี่เนี่ยเนี่ยกู เบ็ดที่เนี่ยสัพพยาชิมวันองศ์โลชีแต่เดียเนี่ยเป็นไม่รู้เลยพิจิตรพิจิตรก็มีเนี่ยติญญาไม่ยากเย่ละกาบาเวแต่นี่เดียแต่มันในคลีเดชียะนี่เป็นไม่รู้อารมณ์ตัวดังว่าเดชียะเป็นไม่รู้อะไรเดชียะไงมาพิจิตรพิจิตรก็เดชินตะขามีอะไรอยากดูดีเพราะว่ามันเนี่ยจูนัดเดียที่สังขารเนี่ยเราเนี่ยสัพพยาชิมวัน แต่เช่นนี้มีอะไรอยู่ก็จูมามีเอาละแต่เช่นนี้มีอะไรอยู่ก็ด้วยจูมีเอาไอ้โลมีบ่ด้วยก็รู้อัจฉริโกปีจวอพี่เนี่ยก็ตีลาเดียพี่เนี่ยเลยเดียนาจามุดีเนี่ยพี่เนี่ยเลยสิโกผิวเปลี่ยนเปลี่ยนเลยไปรอพี่เจนเนี่ยเลยปองวันเจนเนี่ยเนาะก็จีไปรอก็เสียดกูผิวเปลี่ยนเปลี่ยนเลยกันเนี่ยเลยทันยาเลย บางทีเสียเสียเนี่ยมาเลยติดต่อดูเนี่ยนะบางอะไรมาบางทีเนี่ยดูเนี่ยช่างคว้าไปดอกเนี่ยเลยชุดจีไรลูกเสียบางวันเจียนเสียเนี่ยบางทีเนี่ยเตียนน้ำหูเย่กูเย่เป็นกูเด็กฮะปีนยันยันเย่ทารีดีเตียนธรรมะยาลาบุจังเลยที่จังเช็ดดีปีจงบีสูรุษีผู้เรียกฮะยินดะ เลี้ยงยันสวาพ่อแม่มาจ้าวเลยที่ยายเลยสุราพ่อหนูเด็กที่ยายลูกเชี่ยสักการบ้านลีเนี่ยกูที่ยามมาป่วยนัวอุล่ะก็ไอ้ที่ยามป่วยบ่ตัวกูอ่ะจูจานี่อะไรจ้าจีเล็บพี่กองพี่ไม่พอเปลี่ยนทันเลยเราเชื่อเราว่าไหมน้องมาส่งมันเนี่ยสวยลงแล้วเนี่ยเด็กที่ยังดอกพี่เด็กที่ยามไม่ยานายอุล่ะไอ้วิปัสสนาเนี่ยยินดานาบุตรลูกอาเจดีติชิมาตาไล่นาจีจีอันป่วยยานายยาตุพี่ ทุกข์ขัดใจช่วงเย็นยามมันยันในวังกุฏิมันทุกข์เช้ายาวปัสสิลุสุดาวงาเตียนนิกงชุกจัสุปอริยาปิสิยังหดดุยดานอปุญญาเมงลามปุญญาบากันตุเลบันตุปโมดันตุตัดดีวกาโนมิมาตาจีบาลมีเย็นจูสันนิตุตรสิงกุตุสิงจันตุอี อีดัมปุญญาเมงลังบูดังโคจยาเตียติสนามยาโอวาโกนากามาตาปยังโคจยาเวปวามยาจินจังพันบันจุกุอัตุยาดีกุโตปุญญาเมงลาดีปอริยาติสันลีเอ็งกันเดซิงอบยันเชนสุขุทโภยินดัมบริญญาอีติสยาอุปันนิติยามียาตพิเอมุจายาจังกอมยาเดทวันนิโคตุสินเซมาตุยจิปันสีเดรี อิดัมปุญญาบางิสังบุญดังโคจยาเตียติสนามยาโอวาโกนากามาตาปยังโคจยาอยู่ปวามยาจินจังพันมันจุกุอัตุยาดีกุโตปุญญาเมงลาอิปุบากะกุเลตาเดวะกะกะวามันนิธรรมยาวุนิยามยาสวาตัดดาวานันดามันธรรมยาดูดีตุเลบันตุเชนลังจิเมกวากวันปงสิเพตเกโต ปีดิ้งไว้ใส่มาทงเนี่ยไอ้ทายงเตยดูแล้วโมจิโนโกบันยาอยู่ในยาบาสิกงดีตุลาดังกุสิกุสิโลนีไว้จีนันเชียนเปียงอารมณ์ยาตุยาอยู่ยากงบีเวปโมดันดูกุสิในพิจารุยสามีปีกาจวยมาวามยาวในยาบาสิกงดีวาปโมดันดูลุบีเดมกันนับยี่มันสะตัวเลยเทนเนปยามาเชนโลโมพิจารณ์กบัตโตเอา ตัดดาวคงเนียนเลียมเอาพี่เลี้ยงวามยาววันตาพัฒนาเอาสุขากับอยู่เลยตาดูดนางเอาในไม่พี่เอาไปได้ตอนเราในยาบาสิกงดี